ሀድ ብር በናራ ብር ተቸንቸን ሂዲናራ እኮ መርካይ እኮ አምትን ባላና እኮ ዋቆ አይነን ይታት እንዴ Koo abbaa kamaal? ወይ Maxaawe. አላውሰቴ Bakka ingiraasa kan reebatta lama itti kasbile taasho ያው ጂኒ ባር ተከተዱ ያነ ብለ በላሽ። አማ እትከስብ ወያት በይኝ ጣማይ ይሄ ትልከስብ መሰለው መቸቃ ነው በል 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 ከሰቢ እኔን ባራ ታቀሉ ያል በል አውጂ አሚ ምን ሆነ ትችላሉ? አ እችላው። ውጠስንሰ በል አራት ይላል። ገበያ እንደ ኮማ በላ ቂጥ ስለቂጥ ብረዋበኝ። ባውጄ ወቅት ይሄን ገዞታ አለብሽ አውጄ ምን ትሳይሽ። አቢ ላምልም ለቁጠልም ሁሉም ገኮማ ለሽንኩርት ሚ ለዘይት ሚ ለሰቦም ሚ ከወርኛ ኮ። አላሁ አክበር። ደፋሮተም ያርኪ ሳይኔ ድብናል። ኩርባት በበሊ ግንዝር አስረሪ ባሌ አልሰማሸሽዋን። ይሄኛው ዘለል ነው ወይ ጃቅተለው ያው ያስረር የቻል ቢዋም ለንደድ ወይ ለታነቅ ወይ። አባሱን ገይ። ይላ። ዋ ምን ገዘን አንጨሙ ነው። ኮሚን አንጭኛን በባሊቅነት። አተሙ አታው ይበሉ ኤለይስ አራኩማ እንደዋቡኝ እንደ ትትምሽ አልገፈተኛትማ ባሰው አሰው ምላስሽና። ምን ገዘን? ምን ብረት ይላት። ገረጃ ያንኩመስ። ኮዚ ግበር ደረጃ። ሁለም ነቅ ብር ብር ይሉን። ምን ታዘዛው ሻለ። ተይ አይነ ካለ ምሽ ታገባ። ቤት ሸማው። ትፍላት ኤ ያለ ፈረ ያለ መጣ እሺ በጋር አባ ጀማለ ይላት ሁለግ። ወይ ሉሉና ንባርሰሮ ለየተ ለብቻ እንኩን አላው ነው። አኩት ኢዘ በበሻው ሁለ ቀጭን ጨምጥ ቢታይ አትሳይ። ምስተር እንዴ። እወትኩሽ ምስትረት ነው ያቡሽ እንተነሽ አጃጂጅ እሺ። አይ ተታ ነው ቦነ። አይ ከተታሽ አይ ከታን ትላት። ላ ላ ኢለላ እነ ሺሽ ተባው እንደምናሶታን ቢፕተ ወር ቢተ ቦሽቲ ቁጠሎ ክፔን። ተይ አልሐምዱሊላህ። ዲ ብቾ ሐምድ ሎክ ሐምድ ሎክ መባያክ በለ ብራላኳት በር ቢፕተ ዘይተላመ። እንደ ውጭኝሳ መጀመሪያ ማረርኮ። ሰማ ወይ የደለሽ አዋለታኔ ሲቂ እንዜት አልሆነ ሰማ ወይ አድን ሲቀርመቻ መጣው ናረ እኔ ቦንደበኒ ቤንዝል ረከቤን ባሊ። ቤንዝላ። ረከቤን ባሊ ሽሽ ገነ ሰባይ ሲማ። እንደ እንዴሳ። ቤንዝል ረከቤን ባሌነ የይዴኔ የክሪ ለገዶይ የክሬኔ ቤንዝል ገግኪ ያውጤ። ባይታኒ ቆቱ ባሊ ዮልያን ያሶ ጂያቲን ቆፈ። በቃ የናኔ ያውጭንያን በባድነ በባነን ወጣም ባሌን ለባል ነዳጂ በባድነ ወጣም ባላን ቲታይዞ የምን 500 የምን ዮር ሼሽ ትብሪ ይገባን አድት ሌ። ኦሳ ኢሻለም ዝላይ ባድ አይረከብን አኩ የቁፍርና ቲተትምሽ ተድምሽ ለውረድ። በቃ ሃንኩ ይጠቅላል ኪለበል አልታ ኢንዚ ያሉን አልታ ኢንዚ ነ ዴዲ በቃ። አንጎበል ኮስ ለረረ ማታን ሰይላው። አይ አይ አይ። አኩንቱ። አኪላ። አረቄ። ሚሽታይነ ሐምላይ ብቻ በላታ በላታ ነ። አይሆን ያለ ቡምር ምን ሳለው ጣሞ ባለኩ ያ ሰላም ያ ሰላም አይ ነፈረን ይሄን ነፈረን ያይዱ ያው። ጌቾምንም ilo waabot ilo du'aan mishataa biti berselon agabashi inne ajalay mishe yobanyan ilo bantit bil እነግለዋለን እንጂ እንጂ ታዣት ዋሽቶ ሊልሻን ሰመጣው። ወይ ማጣሽ። አዎ ወገሬትን። አማ አለተስ ማለት። ጮቅ ሚሾ አቡኛኝ ሲጭቃጭቅ ሲጭቃጭቅ ላይ። ይኸው ሸከኮ ሰደለሽ ግና እንደ ዋንትር ባለሽ ላይጅ ባለሽ። ተጅ ሱተው ብርባው አማን ባሙ ወይ ምስተዋ። ይሄ ነው ያምጣ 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 ባድም ና ያጂጅ ብነወርክ ሸሽ ተባው እንደ ቡች ምን ላመጭ። ብቻ ሸሽ ተባው ምን አቀቀን ወይ ቢስሚላህ በይ ቢስሚላህ ረማ ወይ ወይ የጣመ ወርቅ ወርቅ ወርቅ። ወይ ወርቅ መስ ወርቅ። ይኸው ሁለም። አ የላሽን እኔ ብቻ አበሻ። ሚሽን በምን አግባው ኩጋ ካን አስጠርረኛ። ጃጅረም ጌቾምንም ኢሎ ዋቦት ኢሎ ዱዋን ሚሸታ ግቢት በርሰሎና አገባሺ አንጀሸሽ ወይ አኩ አልጨኘሸሽ ተይ በጨኘሽ ቢፈሳሻ በላሻን ተጨኝ ግን ተወጨሽ አኩ ቢታይ ሳሰብር ምን ታመጨሽ አሰብ አምጪ የማሽን ላይ ጦረሽ አምጪ እኔ ባሰብ በማይክ ጨፋ ይበላል። ካው ቦዴሽ ጫፍ ጋገርኩ ያሮተ በማይ ይጠጣን አቀርብን ከባው ያው። በላ እናላን አሰብ አግቢ ባትዝቢ በማይ ሊለፋን አባቸው ጥጋዩ ቢያበሉ እሴቸው ቢያበሉ አብለት አንጀላ ተጋጋጉን ቀለደት። ወይን ግረገ ሰቅረው ይላል። አው ተይ ዘመናዊ ቃዋ ጋር ይላል አብ ደግሞ ቁርበ ነገ እንትን ላሽ ፈረንከላባ ሚስት ትገጀሽ ቲብላ እንጂ። ወይ ውስጥ ነቀለስ ነቀለስ አደግም ዱሜ ፈለጠኝ አደግም ሜጠቂ ተቆጭ የቁት ያውጤ ምን አሜትራ ከብነት መቻላል። በባረንጎ።